ກາບສະບາຍດີຍາມເຊົ້າຈ້າພີ່ນ້ອງ, ສະບາຍດີຕອນເຊົ້າຈ້າ, ສະບາຍດີເບິດສູ່ຄູ່ສູ່ຄົນເດີພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ຕາມລຸງພອນລົງມາສວນຈ້າ. ທັນໄດ້ມີອີ່ຫຍັງ? ມີແຕ່ຄວາມວ່າງເປົ່າ ສວນລຸງພອນ. ເອົາເຟືອງອອກກ່ອນພີ່ນ້ອງ. ເພິ່ນຊິເກັບຟາງເຂົ້າໃຫ້ເສັດກ່ອນພີ່ນ້ອງ. ຊິປູກໝົດແຖວນີ້ນະ. ທີ່ເຫຼືອເຂົາເຈົ້າອັດກ້ອນໄວ້ຫັ້ນແຫຼະ. ມີງົບອັດກ້ອນຢູ່ 1000 ບາດ ກະເລີຍມັນບໍ່ເບິດເນາະ. ເຂົາເຈົ້າກະອັດໃຫ້ສ່ຳເງິນພໍ ທີ່ເຫຼືອກະໄປເກັບກອງໄວ້ໃຫ້ມັນກິນ. ຍ້າຍຂຶ້ນໄປເທິງເຮືອນຈ້າພີ່ນ້ອງ ຍ້າຍຟາງ. ຜູ້ຊ່ອຍກະຍັງບໍ່ມາຢູ່ ຜູ້ຊ່ອຍລຸງພອນ ເຮັດທ່າເນາະ. ທ່ານພໍ່ທຳລໍ. ສວນລຸງພອນກະຍັງບໍ່ມີອີ່ຫຍັງໃຫ້ເບິ່ງໃຫ້ຊົມເດີຈ້າພີ່ນ້ອງ ເພາະວ່າເພິ່ງເລີ່ມ ກະຢ່າງປ້າບົວເວົ້າຫັ້ນແຫຼະ ຂໍເວລາ 1 ເດືອນ. ເບິ່ງພຸ້ນ ລາວໄຖຫະ ໄຖຫາມ ໄຖມາແລແຖແຖດ ໄຖໄປຈົນຊິທົ່ວສວນແຫຼະພີ່ນ້ອງ ແຕ່ຍັງບໍ່ທັນມີອີ່ຫຍັງແນວປູກໃຫ້ລາວຢູ່. ຕັ້ງຮ່ອງໄວ້ແລ້ວພີ່ນ້ອງ ຕັ້ງຮ່ອງໄປມາແລແຖແຖດ ພີ່ນ້ອງເອີຍ. ພຸ້ນນະ ພຸ້ນນະ ຝັ່ງທາງນີ້ກະໄດ້ ອີກຝັ່ງໜຶ່ງໄດ໋ນີ້ ຝັ່ງທາງນີ້ກະສາມໄຮ່ສີ່ໄຮ່ນາແລ້ວ. ລຸງພອນຕັ້ງຮ່ອງ ຕັ້ງແຕ່ຮ່ອງເກີດເປັນມື້ມາ ຈັກຊິປູກອີ່ຫຍັງແດ່ ຈະແມ່ນພໍ່ໃຫຍ່ພອນ ພີ່ນ້ອງເອີຍ. ນີ້ ຝັ່ງທາງນີ້ລາວກະເຮັດຈົນສຸດແລ້ວພຸ້ນ ລາວຕັ້ງຮ່ອງໄວ້ຈົນສຸດຮົ້ວແລ້ວນະ ແຕ່ບໍ່ທັນມີແນວປູກໃສ່ ຈັກແຜນລາວຊິມາແບບໃດ. ສ່ວນນາເຂົ້າລາວກະຍັງມິດອິ້ງຕິ່ງຈ້ະ. ອັບເດດນາເຂົ້າລຸງພອນ ຍັງມິດຈີ່ລີຈ້ະພີ່ນ້ອງ ຍັງບໍ່ເຫັນງອກເຂົ້າຈ້ະ. ມັນຊິຂຶ້ນມາໃຫ້ເຫັນຢູ່ບໍ່ລະນະ? ຂຶ້ນກັບຜັກບຸ້ງລົງແລ້ວພີ່ນ້ອງເອີຍ. ພໍ່ໃຫຍ່ພອນ ກ່ອນຊິລ້ຽງປານີ້ຫັ້ນ ຈັ່ງໃດລາວກະຊິລ້ຽງປາພີ່ນ້ອງ. ອາໄສວ່າເອົາລົງໃນຫັ້ນ ແລ້ວກະພັກນ້ຳໃນຫັ້ນ ນ້ຳເຕັມໃນຫັ້ນ ແລ້ວກໍປ່ອຍລົງມາໃສ່ຊຸມນີ້. ລາວເວົ້າແນວໃດລາວກະຊິລ້ຽງປາຢູ່ນາໄຮ່ນີ້ ເຂົ້າບໍ່ຂຶ້ນລາວກະ ເອົາຫົວແລ້ວໃສ່ພີ່ນ້ອງ ໃຫ້ມັນເປັນປາ. ເຂົ້າບໍ່ຂຶ້ນລາວກະຊິເອົາຜັກບົ້ງແກ້ວລົງລາວວ່າ. ເອີ ເອົາກັບລຸງພອນຕິ ລໍເບິ່ງອາທິດໜຶ່ງລາວບອກ ຄັນບໍ່ເຫັນ ຍັງບໍ່ເຫັນເຂົ້າຂຶ້ນ ບໍ່ເຫັນລາວເອົານ້ຳລົງເລີຍ ຕັ້ງລູກປາມາແລ້ວໄດ໋. ເອົາກັບລຸງພອນ. ສ່ວນສວນຜັກປ້າບົວກະເລີ່ມເຫັນແລ້ວເດີ. ເອີ ພີ່ນ້ອງ ນີ້ ມາເບິ່ງມາຊົມກັນ ເລີ່ມມີງອກຂຶ້ນມາແລ້ວຈ້າ ຜັກບົວປ້າບົວ. ນີ້ ທີ່ລຸງພອນປູກໃຫ້ ທີ່ຊື້ຕະຫຼາດນັດມື້ວັນອາທິດແລ້ວເດ້ພີ່ນ້ອງ. ນີ້ເລີ່ມມີງອກແລ້ວ ອຸ້ຍ ອອກແບບສວຍງາມເລີຍຈ້ະພີ່ນ້ອງ. ນີ້ເຫັນບໍ່ ງອກເພິ່ນ ແຕ່ບໍ່ມີຜັກທຽມພີ່ນ້ອງເອີຍ ບໍ່ມີກະທຽມ ປ້າບົວຫາຊື້ບໍ່ໄດ້ ກະທຽມ ກະທຽມນ້ອຍຫັ້ນນະ ກະທຽມໄທນະ. ຢາກໄດ້ກະທຽມໂທນ ຖາມໃນໃສກະບໍ່ມີຈ້າ ປ້າບົວຢາກມາປູກໄວ້ດອງ ບໍ່ມີກະທຽມໂທນຈ້າ ທີ່ຝັ່ງລາວ ເຂົາເຈົ້າບໍ່ນິຍົມປູກບໍ່ເນາະ ເພາະວ່າປ້າບົວກະເພິ່ງຊິເລີ່ມວ່າປູກ ແລ້ວກະຫາແນວປູກກະຄ່ອນຂ້າງຫາຍາກແດ່. ສ່ວນພືດຜັກຕ່າງໆ ກະບໍ່ທັນໄດ້ອັນນັ້ນດອກພີ່ນ້ອງ ຍັງບໍ່ທັນເຫັນດອກ ກະຄືຊິຈັກອາທິດໜຶ່ງພຸ້ນລະເນາະ. ຜັກບົວຜັກທຽມແນວເພິ່ນອອກງອກໄວຢູ່ແລ້ວ ກະເລີ່ມອອກມາໃຫ້ເຫັນແດ່ລະຈ້ະ. ລອງປູກລຸງພອນເບິ່ງແດ່ ລາວເຮັດມາແລແທແຖດໄປ ແຕ່ບໍ່ທັນມີອີ່ຫຍັງປູກຈັກຢ່າງ. ປ້າບົວວ່າຢາກລົງໝາກໂມໄຮ່ໜຶ່ງ ຊິລົງແຕງໂມໄຮ່ໜຶ່ງພີ່ນ້ອງ. ບໍ່ລົງຫຼາຍ ລົງໄວ້ກິນເອງໃນສວນນີ້ລະ ເວລາເຝົ້າສວນ. ນີ້ ປ້າບົວວ່າຊິລົງແຕງໂມໄຮ່ນີ້ ດຽວມື້ນີ້ລະ ມື້ນີ້ລະ ປ້າບົວຊິໄປຊື້ໃນເພິ່ນມາ ຊື້ເມລັດພັນເພິ່ນມາ ແລ້ວກໍຈະມາໃຫ້ລຸງພອນປູກໃຫ້ນີ້. ຊິລົງໃສ່ໄຮ່ນີ້ ລຸງພອນຕັ້ງແປງໄວ້ຮຽບຮ້ອຍແລ້ວນີ້ ປູກເປັນແປງນັ້ນນີ້ເລີຍເນາະພີ່ນ້ອງ. ຈະລົງແຕງໂມຈິນຕະຫຼາຈ້າ ລອງດູ ເອົາໃຫ້ຄົບແນວຢູ່ແນວກິນ. ແຕ່ໂຕນີ້ລຸງພອນລາວວ່າລາວຊິປູກພິກຫຼືໃດຂອງລາວນີ້ລະ ກຳລັງສັ່ງເບ້ຍພິກ ກຳລັງສັ່ງໃຫ້ເຂົາ ອັນ ພີ່ສາວຢູ່ຝັ່ງໄທກ້າເບ້ຍພິກໃຫ້ຈ້ະ ພິກຂອງສອນແດງແຫຼະ ເພາະວ່າເພິ່ນເຮັດກະເສດຂອງສອນແດງຢູ່ແລ້ວເດ້ ພີ່ສາວແມ່ລິງລິງນະ. ພີ່ສາວກັບພີ່ເຂີຍເພິ່ນເຮັດກະເສດມາຫຼາຍປີແລ້ວ ເຮັດກະເສດໃຫ້ບໍລິສັດສອນແດງຈ້ະພີ່ນ້ອງ ເພິ່ນກະເລີຍຊິກ້າມາໃຫ້ ນີ້ ຊິມາລົງພິກສວນນີ້ ໄຮ່ນີ້ ສ່ວນໂຕນັ້ນປ້າບົວຊິລົງແຕງໂມ. ແປງນີ້ປ້າບົວກະຊິໄວ້ຂະຫຍາຍເບ້ຍຜັກປ້າບົວທີ່ກ້າເບ້ຍໄວ້ຫັ້ນແຫຼະຈ້ະ. ນີ້ ລຸງພອນລາວເຮັດໄວ້ໃຫ້ຮຽບຮ້ອຍ ມາແລແທ້ໆຂອງລາວ. ຊົມກັນຍາວໆ ພີ່ນ້ອງ ຕິດຕາມກັນຍາວໆ ປ້າບົວກັບລຸງພອນຊິປະສົບຄວາມສຳເລັດບໍ່? ຕາມລຸ້ນຕາມໃຫ້ກຳລັງໃຈກັນແດ່ເດີພີ່ນ້ອງເອີຍ ຢ່າປະຢ່າຖິ້ມກັນເດີ. ໃຜມີແນວປູກດີໆ ພັນປູກດີໆ ກໍສົ່ງມາໃຫ້ລຸງພອນແດ່ເດີພີ່ນ້ອງ. ເອົາມາໃຫ້ລຸງພອນລາວທົດລອງປູກເບິ່ງແດ່ເດີ ອັນໃດທີ່ມັນບໍ່ມີແຖວປະເທດລາວນີ້ນະ. ລຸງພອນມັກທົດລອງເນາະ ລຸງພອນລາວມັກທົດລອງໃດ ທົດລອງໝົດທຸກຢ່າງ. ເພາະວ່າລາວກໍເຄີຍໄປເຮັດກະເສດຢູ່ນຳພີ່ສາວພີ່ເຂີຍຢູ່ຝັ່ງໄທຫັ້ນແຫຼະຈ້ະ ໄປເຮັດຢູ່ຫຼາຍປີ ລາວກໍຄ່ອນຂ້າງຊິຊຳນານແດ່ຈັກໜ່ອຍ. ໄວ້ໃຈລຸງພອນໄດ້ເດີຈ້າ ໃຜມີພັນປູກດີໆ ເອົາມາໃຫ້ລຸງພອນປູກ ຮັບຮອງ. ນ້ອງກໍເຮັດມາໝົດແລ້ວກະເສດ ລອງບາດນີ້ ຢາກລອງແລ້ວບາດນີ້ ຢາກລອງປູກເປັນຂອງຕົວເອງ. ເຄີຍໄປປູກ ຂອງສວນເອງເນາະ ເຄີຍໄປປູກໃຫ້ແຕ່ເພິ່ນ ຮັບຈ້າງເພິ່ນ. ລຸງພອນບອກ ເຈົ້າຂອງເອງແລ້ວ ຢາກເຮັດເປັນຂອງຕົວເອງແລ້ວ. ລຸງພອນນະ ບໍ່ແມ່ນວ່າຈະໄດ້ແຕ່ປີນີ້ນຳບາດານ ລຸງພອນຈະໄດ້ຫຼາຍປີແລ້ວ ແຕ່ລຸງພອນບໍ່ມີທຶນພີ່ນ້ອງ. ມາສ້າງຝັນຊ່ອຍລຸງພອນໃຫ້ຝັນລາວສຳເລັດນະພີ່ນ້ອງ. ເອົາເຟືອງຂຶ້ນໝົດກ່ອນກໍໄດ້ ເອົາເຟືອງ ເກັບເຟືອງໃຫ້ເບິດ ສ່ວນແກບ ສ່ວນອັນນີ້ກໍຊິ ປູກກັນ ຈູດ ອັນໝາກແຕງທີ່ນ້ອງຝາກມາໃຫ້ນະ ໄຮ່ນີ້ ກັບໄຮ່ນີ້ ສອງໄຮ່ນີ້ ໝາກແຕງຫຍັງ ໝາກແຕງຍີ່ປຸ່ນນັ້ນ. ລຸງພອນລາວມີຂ່າວດີ ກັບເລດິດ ລຸງພອນລາວມີຂ່າວດີ ມີ FC ໃຈດີ ຂອບໃຈເດີ FC ທີ່ຝາກມາໃຫ້ ສົ່ງພັນຜັກມາໃຫ້ລຸງພອນ ເປັນແຕງຍີ່ປຸ່ນກັບອີຫຍັງ ແລດິດບໍ? ແມ່ນ ດີໃຈຕັ້ງແຕ່ຕີ 5 ພຸ້ນ ລຸງພອນໄດ້ຂ່າວດີ ໂອ້ຍ ຮຶດໆ ມີຄວາມຮູ້ອີຫຍັງກໍແມ່ນມາບອກລຸງພອນໜ່ອຍເດີ. ໃຜມີວິທີ ມີວິທີໃດ ແນະນຳອີຫຍັງລຸງພອນກະແນະນຳລຸງພອນໄດ້ເດີພີ່ນ້ອງເດີ. ລອງເລີຍລຸງພອນນະ ແນະນຳລຸງພອນຊິເຮັດໄດ້. ເລື່ອງປຸ໋ຍຊີວະປອກວະພາບບໍ ອີຫຍັງປະມານນີ້ນະ. ປຸ໋ຍຊີວະພາບ ແຕ່ວ່າຜູ້ໃດມີສູດດີໆນະ ມາແບ່ງໃຫ້ລຸງພອນນະ. ພວກອັນສານກຳ ໄອ້ຫຍັງແບບວ່າຊີວະພາບກຳຈັດມະແລງ ອີຫຍັງປະມານນີ້ນະພີ່ນ້ອງ. ບໍ່ໃຊ້ຢາຂ້າມະແລງນະພີ່ນ້ອງ. ລຸງພອນໃຊ້ ຜູ້ໃດມີສູດດີໆກໍມາແນະນຳລຸງພອນແດ່ເດີພີ່ນ້ອງເດີ. ແບ່ງປັນຄວາມຮູ້ມາໃຫ້ລາວແດ່ເດີເນາະ. ພໍໃຫ້ລາວໄດ້ເຮັດໄດ້ທຳ. ທາງນັ້ນຊິປູກເຂົ້າໂພດອີຫຍັງ? ເຂົ້າໜຽວບໍ່? ພັນອີຫຍັງ? ພັນມ່ວງບໍ່? ອີຫຍັງ? ຫວານຊົມພູ. ຫວານຊົມພູບໍ່? ເຂົ້າໂພດເຂົ້າໜຽວຫວານຊົມພູບໍ່ ຂອງສອນແດງນີ້ ລຸງພອນລາວຕັ້ງລ້ອງໄວ້ແລ້ວ. ລຸງພອນຊິເອົາເຟືອງອອກສາກ່ອນ ຈະເອົານ້ຳລົງມາ ມັນຊິລົດໄຖລົງມາເອົາເຟືອງບໍ່ໄດ້ພີ່ນ້ອງ. ພໍດີແລ້ວ ມື້ອື່ນ ມື້ອື່ນຈັ່ງປູກ. ມື້ນີ້ວັນພຸດ ວັນພຸດ ວັນພຸດບໍ່ຄ່ອຍນິຍົມປູກເຄື່ອງປູກຂອງຝັງກັນພີ່ນ້ອງ. ພรุ่ງນີ້ວັນພະລືຫັດ ເປັນວັນປູກ ແຕ່ພໍ່ປ້າບົວບອກໄວ້ພີ່ນ້ອງ. ພໍ່ເພິ່ນວ່າຊິປູກຊິຝັງອີຫຍັງທີ່ວ່າແນວເກັບໝາກເກັບຜົນກິນນະ ໃຫ້ປູກວັນພຸດ ເອີຍ ວັນພະລືຫັດ ເພິ່ນວ່າພີ່ນ້ອງ ຊິໄດ້ໝາກໄດ້ຜົນດີ. ເຊື່ອພໍ່ພີ່ນ້ອງ ເຊື່ອພໍ່. ວັນນີ້ຈັ່ງໃດກໍບໍ່ປູກຈ້ະ. ເຟືອງອອກມາແລ້ວ. ມື້ອື່ນຄ່ອຍດຳເນີນການ. ຍັງເຫຼືອໄຮ່ດຽວ ເລີ່ມເໜັບ ກ່ອນຊິແຕ່ງຮ່ອງແລ້ວ ແລ້ວກໍປູກ. ມີສອງລຸ້ນເດ້ພີ່ນ້ອງເອີຍ ມີເຂົ້າໂພດໜຽວ ແລ້ວກໍເຂົ້າໂພດເຫຼືອງອີກ. ຂາວໂສຫຼົວແທ້ລະຫະ. ມີສອງແບບ ປູກທີລະແບບກ່ອນພີ່ນ້ອງ. ກ່ອນອື່ນເກັບຟາງອອກກ່ອນນີ້. ແຕ່ວ່າປູກ ລົງທຶນປູກ ຫຼືວ່າລົງທຶນລົງແຮງປູກປີນີ້ຈັ່ງໃດກັນ ລຸງພອນມີກຳລັງໃຈດີ ເພາະວ່າມີພີ່ມີນ້ອງເຂົ້າມາໃຫ້ກຳລັງໃຈລຸງພອນເດ້ພີ່ນ້ອງ ບໍ່ຄືແຕ່ເກົ່າທີ່ຜ່ານມາ. ແຕ່ເກົ່າເຮັດຜູ້ດຽວພີ່ນ້ອງ. ແຕ່ເກົ່າກໍລຸງພອນກໍເຮັດແນວນີ້ໄດ໋. ແຕ່ເກົ່າທີ່ຜ່ານມາກໍປູກພືດຜັກສວນຄົວໄວ້ກິນນຳເຮືອນນຳຊານ ກະບໍ່ໄດ້ເຮັດແບບວ່າແບບນີ້ເນາະ ປູກເປັນສວນອ້ອຍເຍາະອ້ອຍແຍະຫັ້ນເດ້. ເອົານ້ຳບາດານຫົດຈອກໆແຈກໆ ກໍປູກທຸກປີຫັ້ນແຫຼະພີ່ນ້ອງ ປູກຜັກຫອມ ຜັກບົ່ວ ຜັກກາດ ໝູ່ນີ້ແຫຼະ ປູກອ້ອຍເຍາະອ້ອຍແຍະ. ແຕ່ປີນີ້ລຸງພອນລາວມີກຳລັງໃຈດີຈາກພີ່ຈາກນ້ອງ ຫຼັ່ງໄຫຼມາໃຫ້ກຳລັງໃຈ ແລ້ວລາວເຮັດຍິ່ງໃຫຍ່ເລີຍຈ້າພີ່ນ້ອງ. ເຕັມທີ່ເລີຍ ເຕັມທີ່ເນາະ. ຢ່າປະຢ່າຖິ້ມລຸງພອນເດີພີ່ນ້ອງເດີ ມາຕາມໃຫ້ກຳລັງໃຈລາວຍາວໆ ຈົນເຫັນຜົນສຳເລັດພຸ້ນແຫຼະ ວ່າລາວຊິໄປໃນທິດທາງໃດຂອງລາວ ເບິ່ງລາວໄປເລື້ອຍໆ ຕາມລາວໄປເລື້ອຍໆ. ກໍຢ່າງປ້າບົວວ່າຫັ້ນແຫຼະ ໃຜມີອີ່ຫຍັງແບບວ່າເຄັດລັບດີໆ ອີ່ຫຍັງກ່ຽວກັບການກະເສດກະເມ້ນມາບອກ ເມ້ນມາອັນເວົ້າແນະນຳລຸງພອນແດ່ເດີພີ່ນ້ອງເດີ. ລາວເຮັດຕາມທຸກຢ່າງແຫຼະລຸງພອນນະ ເຮັດແນວນັ້ນແນວນີ້. ພອນມັກໄດ໋ ມີຜູ້ເວົ້າຜູ້ວ່ານຳ. ເອີຍ ເຢັນເດ້ພີ່ນ້ອງ ເຢັນຊອຍວອຍຊອຍວອຍ. ໜຶ່ງເນາະ ແຕ່ວ່າກະຊິແດດຊິຮ້ອນອີກໄດ໋ມື້ນີ້ນະເຖົ້າເອີຍ. ແນ່ ໄກ່ນະ ໄກ່ໂຈນຕົວດຽວນີ້ແຫຼະ ມາໂຈນ ຂຶ້ນແມ່. ນີ້ ສາທຸ ເຫື່ອແມ່ນອາບນ້ຳພີ່ນ້ອງເອີຍ. ໂພດ ອາກາດເຢັນດີ ແຕ່ວ່າແດດເລີ່ມອອກມາແລ້ວຈ້ະ ປະມານສອງສາມລົດກະເບິດ. ມີແນວເຮັດກະດີເນາະພີ່ນ້ອງເນາະ. ຢູ່ທາງລາວນີ້ມັນບໍ່ມີອີ່ຫຍັງແລ້ວຍາມນີ້ພີ່ນ້ອງ. ມີອີ່ຫຍັງໃຫ້ເຮັດກະດີກວ່າບໍ່ມີອີ່ຫຍັງໃຫ້ເຮັດ. ມື້ທັນເຂົາໄປຕັດອ້ອຍ ເຮົາກໍເຫື່ອແຮງເຮົາບໍ່ຫຼາຍຄືເກົ່າແລ້ວ. ແຖວບ້ານປ້າບົວເລີ່ມທະຍອຍກັນໄປຝັ່ງໄທ ໄປຮັບຈ້າງຕັດອ້ອຍລະ. ລຸງພອນກໍເຄີຍໄປເດ້ພີ່ນ້ອງ ໄປກັບປ້າບົວເນາະ. ເຮັດມາທຸກຢ່າງເລີຍພີ່ນ້ອງ ຮັບຈ້າງ ມາທຸກຢ່າງເພື່ອລູກ ລູກຍັງນ້ອຍແຕ່ກີ້ພີ່ນ້ອງ. ໂອ້ ສູ້ຊົນຫຼາຍເລີຍເດ້ລຸງພອນ. ສູ້ຊົນ ໄປຮັບຈ້າງເຮັດກະເສດກໍຮັບຈ້າງມາແລ້ວ ຮັບຈ້າງຕັດອ້ອຍກໍ ປ້າບົວຈົນເຖິງໂຮງບານໄປຮັບຈ້າງຕັດອ້ອຍນະ. ຊິເວົ້າໃຫ້ຟັງ ແບບວ່າມັນເສັ້ນພິກຫຼືອີ່ຫຍັງນີ້ແຫຼະ ມັນ ໂອ້ຍ ໄຂ້ຂຶ້ນສູງແລ້ວກໍປວດ ປວດແຂນ. ກອງລະ 100 ລຳ ກອງລະ 10 ບາດ ພີ່ນ້ອງເອີຍ ສູ້ຈົນຢາກຕາຍ. ຈັ່ງວ່າພິກຊີວິດມາເຮັດຂອງເຈົ້າຂອງລອງເບິ່ງບາດນີ້ ເປັນຂ້ອຍເຈົ້າຂອງເບິ່ງພີ່ນ້ອງ. ຮັບຈ້າງຂຸດມັນກໍຂຸດມາແລ້ວ ເຮັດມາເບິດເລີຍ. ປູກຢາສູບກໍໄປມາແລ້ວ. ຢູ່ບ້ານແພງແຕ່ຍັງບ່າວພີ່ນ້ອງເອີຍ 2-3 ປີພຸ້ນລຸງພອນໄປ ຢູ່ບ້ານແພງກະແຕ່ຍັງບ່າວນະ ເຮັດສວນກະເສດນຳເຂົາເຈົ້າ. ຖືກລົມເຢັນເລີຍ ໄປ ຍອມເລີຍ. ເກັບພາບບັນຍາກາດຍາມເຊົ້າໆໄວ້ໃຫ້ພີ່ໃຫ້ນ້ອງຊ່ຳນີ້ລະຈ້ະພີ່ນ້ອງ. ຕື່ນແຕ່ເຊົ້າກໍໄດ້ວຽກແຕ່ເຊົ້າເນາະພີ່ນ້ອງ ຊ່ວຍມາກໍຮ້ອນ ມັນ ໄດ້ສາມລົດແລ້ວ ອາກາດໜາວມັນເລີ່ມຜ່ານໄປແຫຼະ. ເຫັນມົງແລ້ວບໍ່ຈັກ ເຮັດຫຍັງກໍຕ້ອງເຮັດແຕ່ເຊົ້າ ກ່ອນແດດຊິແຮງ ກ່ອນແດດຊິຮ້ອນ. ມັນເຫຼືອໜ້ອຍເຮົາກໍເຜົາເດ້. ເຮົາເຜົາ ເອົາໄວ້ປົກໜ້າ ເອົາໄວ້ປົກໜ້າຜັກເຮົາ ນີ້ ຊຸມແກບນີ້ພີ່ນ້ອງນີ້. ຈະເອົາໄປຢາຍແທນຄຸນບໍ່ງາມ. ແກບກໍຫຼາຍ ເພາະວ່າເຂົ້າບໍ່ງາມເນາະ ມັນກໍເລີຍມີແຕ່ແກບ ມັນບໍ່ມີເຂົ້າຕຶງ ມີແຕ່ເຂົ້າລີບ. ເກັບເຟືອງໄວ້ເບິດ ແລ້ວກໍຈູດແກບ ຫ້າວໆໆໆໄວ້ ຫ້າຍໃສ່ກະສອບໄວ້ ກົບຜັກກົບອີ່ຫຍັງ ເຄື່ອງປູກຂອງຝັງນັ້ນແຫຼະ ພໍດີເລີຍ ເໝາະເຈາະໃສ່ກັນເລີຍ. ໄປແລ້ວຈ້ະ ອຳລາພາຈາກແລ້ວຈ້ະພີ່ນ້ອງ ພົບພໍ້ປ້າບົວ ແລະ ລຸງພອນໃນຄລິບໜ້າຈ້ະພີ່ນ້ອງ ຕິດຕາມກັນເລື້ອຍໆ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນຄອມເມັນດີໆ ທີ່ສົ່ງເມັ້ນເຂົ້າມາເວົ້າມາຄຸຍກັບປ້າບົວລຸງພອນເດີຈ້ະພີ່ນ້ອງ. ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີຈ້າພີ່ນ້ອງ. ຂອບຄຸນເດີ ໄດ້ຜັກເດີພີ່ນ້ອງເດີ ຂໍໃຫ້ລ່ຳໃຫ້ລວຍເດີ ໃຫ້ຖືກຫວຍເດີ ວັນທີ 1 ນີ້ເດີ ໂຊກໝານພີ່ນ້ອງ. ໂດຍ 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 ໄປແລ້ວຈ້າ ສະບາຍດີພີ່ນ້ອງ.